ຄົນເຂົ້າມາເຕັມແລ້ວ ໃຫ້ຟັງເດີ ບາດນີ້ເດີ ເຈົ້າຊີວິດຂໍຮ້ອງໄດ໋. Communauté internationale afin d'apporter des éclaircissements et de apporter des, afin du Royaume du Laos m'adresse par la présente au peuple ainsi qu'à la communauté internationale afin d'apporter des éclaircissements et de dissiper les allégations et malentendus relatifs au rôle, aux responsabilités et à la pérennité de l'institution monarchique. La gouvernance de la nation Lao repose sur des principes démocratiques, le roi exerçant la fonction de chef de l'État. La souveraineté appartient au peuple et s'exerce conformément à la Constitution, laquelle prévoit clairement la séparation des pouvoirs entre les branches exécutives, législatives et judiciaires, garantissant l'équilibre institutionnel, la responsabilité publique et l'état de droit. En ma qualité de chef de l'État, mon rôle est constitutionnel et non partisan. Je sers comme symbole de l'unité nationale, de la continuité et de la stabilité, ainsi que comme représentant de l'État dans l'accomplissement des fonctions constitutionnelles et cérémonielles, en m'abstenant strictement de toute implication dans les affaires politiques internes. S'agissant des biens et des questions financières, j'affirme que l'ensemble des biens personnels royaux a été acquis légalement, géré de bonne foi et demeure entièrement distinct des biens de l'État. À aucun moment l'autorité ou la fonction officielle n'a été utilisée à des fins d'enrichissement personnel. Le budget public alloué à l'institution du chef de l'État est limité et transparent, traduisant un engagement constant en faveur de la modération, de la responsabilité budgétaire et du respect des contributions du peuple. Je demeure fermement attaché aux principes d'intégrité, de moralité et de service public, exerçant mes devoirs royaux avec simplicité et retenue, dans le seul but de servir le bien-être de la nation et de ses citoyens, et non dans la recherche du pouvoir ou de la richesse personnelle. En conséquence, les affirmations selon lesquelles l'institution monarchique constituerait un obstacle à la démocratie ou une charge pour la nation sont dénuées de fondements factuels et contraires aux principes constitutionnels ainsi qu'aux normes établies de la gouvernance démocratique. Je tiens à exprimer mon profond respect et ma sincère reconnaissance. Moi, souverain du royaume du Laos, AI ກໍແມ່ນຄົນ ກໍແມ່ນລຸງນີ້ແຫຼະ ເປັນຄົນຂຽນ ເປັນຄົນເວົ້າ AI ກໍໄດ້. Moi, souverain du royaume du Laos, ໃນນາມແຫ່ງພະເຈົ້າແຜ່ນດິນລາວ, ຂ້າພະເຈົ້າມະຫາຊີວິດແຫ່ງພະລາຊະອານາຈັກລາວ ຂໍຊີ້ແຈງຕໍ່ພີ່ນ້ອງປະຊາຊົນ ແລະ ຕໍ່ສາທາລະນະຊົນ ເພື່ອປະຕິເສດຂໍ້ກ່າວຫາ ແລະ ຄວາມເຂົ້າໃຈຄາດເຄື່ອນທີ່ເກີດຂຶ້ນກ່ຽວກັບບົດບາດ ແລະ ການດຳລົງຢູ່ຂອງສະຖາບັນພະມະຫາກະສັດດັ່ງຕໍ່ໄປນີ້. ການປົກຄອງແຜ່ນດິນລາວເປັນການປົກຄອງໃນລະບອບປະຊາທິປະໄຕ ອັນມີພະມະຫາກະສັດຊົງເປັນປະມຸກ ໂດຍອຳນາດອະທິປະໄຕເປັນຂອງປະຊາຊົນ ແລະ ໃຊ້ອຳນາດຜ່ານລັດຖະທຳມະນູນ ຊຶ່ງກຳນົດການແບ່ງແຍກອຳນາດອອກເປັນສາມຝ່າຍ ໄດ້ແກ່ ອຳນາດບໍລິຫານ, ອຳນາດນິຕິບັນຍັດ ແລະ ອຳນາດຕຸລາການຢ່າງຊັດເຈນ. ຂ້າພະເຈົ້າ ໃນຖານະເປັນປະມຸກແຫ່ງແຜ່ນດິນ ມີບົດບາດເປັນສັນຍາລັກແຫ່ງຊາດ, ເປັນສູນຮວມຈິດໃຈ ແລະ ຄວາມສາມັກຄີຂອງປະຊາຊົນ ແລະ ເປັນຜູ້ແທນຂອງປະເທດໃນການປະຕິບັດພະລາຊະພາລະກິດຕາມທີ່ກົດໝາຍກຳນົດ, ໂດຍບໍ່ເຂົ້າໄປແຊກແຊງການເມືອງພາຍໃນປະເທດ. ໃນສ່ວນຂອງຊັບສິນ, ຂ້າພະເຈົ້າຂໍຢືນຢັນວ່າ ຊັບສິນສ່ວນພະອົງທັງໝົດໄດ້ມາໂດຍສຸຈິດ ແລະ ຊອບດ້ວຍກົດໝາຍ ແລະ ແຍກອອກຈາກຊັບສິນຂອງລັດຢ່າງເດັດຂາດ. ຂ້າພະເຈົ້າບໍ່ເຄີຍໃຊ້ອຳນາດ ຫຼື ຕຳແໜ່ງໜ້າທີ່ ເພື່ອແສວງຫາຜົນປະໂຫຍດສ່ວນຕົວ. ງົບປະມານທີ່ຈັດສັນໃຫ້ແກ່ສະຖາບັນປະມຸກແຫ່ງແຜ່ນດິນມີຈຳນວນຈຳກັດ, ສະທ້ອນໃຫ້ເຫັນເຖິງການດຳລົງຊີວິດຢ່າງພໍພຽງ, ປະຢັດ ແລະ ມີຄວາມຮັບຜິດຊອບຕໍ່ເງິນພາສີຂອງປະຊາຊົນ. ຂ້າພະເຈົ້າຍຶດໝັ້ນໃນຫຼັກສິນທຳ ແລະ ຄຸນທຳ, ດຳລົງພະລາຊະຈິລິຍະວັດຢ່າງຮຽບງ່າຍ ເພື່ອຮັບໃຊ້ຊາດ ແລະ ປະຊາຊົນ, ມິໃຊ່ເພື່ອສະສົມອຳນາດ ຫຼື ຄວາມມັ່ງຄັ່ງສ່ວນຕົວ. ດັ່ງນັ້ນ, ຂໍ້ກ່າວຫາທີ່ອ້າງວ່າ ສະຖາບັນພະມະຫາກະສັດເປັນອຸປະສັກຕໍ່ປະຊາທິປະໄຕ ຫຼື ເປັນພາລະແກ່ປະເທດຊາດ ຈຶ່ງເປັນຂໍ້ກ່າວຫາທີ່ປາສຈາກມູນຄວາມຈິງ ແລະ ຂັດຕໍ່ຫຼັກກົດໝາຍ ແລະ ຫຼັກການປົກຄອງທີ່ຖືກຕ້ອງ. ຂໍຂອບໃຈຢ່າງສູງ. ໃນນາມແຫ່ງພະເຈົ້າແຜ່ນ ເອົ້າ ແລະ ພວກເຈົ້າກໍເຂົ້າໃຈແລ້ວວ່າ Comment localiser Goodbye. ຈະເຂົ້າໃຈແລ້ວວ່າ AI ນະ AI ມັນເປັນເຄື່ອງມື ແລະ ຄົນນີ້ເອົາມາເພື່ອໃຫ້ເຫັນປະຈັກ ມາຈາກຄວາມຄິດສະໝອງຂອງຄົນຜູ້ສ້າງ AI ເຮັດ. ເຈົ້າຊິໃຫ້ມັນເປັນສຽງຫຍັງກໍໄດ້ ແຕ່ວ່າພະເຈົ້າຊີວິດເພິ່ນເປັນຄົນຫຼວງພະບາງເດ້ ເພິ່ນກໍຕ້ອງເວົ້າສຽງຫຼວງພະບາງ ແມ່ນບໍ່ລະ? ດັ່ງນັ້ນພີ່ນ້ອງຕ້ອງເຂົ້າໃຈວ່າ AI ມັນເປັນເຄື່ອງມື ມັນເປັນເຄື່ອງມື ເປັນເຄື່ອງມືສື່ສານ. ອັນນີ້ແມ່ນເລື່ອງສື່ສານ ເລື່ອງ communication ເຫັນບໍ່ລະ? ທຸກສິ່ງທຸກຢ່າງ ເທັກໂນໂລຢີໃນທຸກມື້ນີ້ ໃຊ້ເປັນກໍເປັນ ໃຊ້ບໍ່ເປັນກໍບໍ່ເປັນ. ແລະໃຊ້ເປັນສື່ສານຄວາມຈິງ ເອົາຊາມຄວາມຈິງອອກມາສື່ສານຈາກຄວາມເວົ້າຂອງເພິ່ນ ເຫັນບໍ່? ແລະໃຫ້ເຂົ້າໃຈຄົນເຮົານະ. ສະບາຍດີທ່ານບຸນໂຮມ. ດັ່ງນັ້ນຕ້ອງເຂົ້າໃຈ ຖ້າວ່າເຈົ້າໃຊ້ບໍ່ເປັນ ເຈົ້າກໍບໍ່ຮູ້ຈັກ ເຈົ້າກໍບໍ່ຈັກວ່າສື່ສານຫຍັງ. ອັນນີ້ສື່ສານເຖິງໂລກ ໃຫ້ເຂົາເຂົ້າໃຈພາສາລາວ ໃຫ້ເຂົາເຂົ້າໃຈເຖິງພາສາໄທ ໃຫ້ເຂົາເຂົ້າໃຈເຖິງ ໃຫ້ເຂົາເຂົ້າໃຈວ່າມັນເກີດຫຍັງຂຶ້ນ. ຄືຝຣັ່ງເສດເຂົາເອົາຊ່ອງທີວີເຂົາຕໍ່ຕ້ານອາເມລິກາເບິດທຸກຊ່ອງ ຜົນກຳເຂົາກໍໄດ້ຮັບຕໍ່ໄປ. ຖ້າເບິ່ງຄັນບໍ່ແມ່ນ ຄົນຝຣັ່ງເສດຮັບກຳເດີ້. ພວກເຈົ້າມັກຫຼາຍ ມັກຕໍ່ຕ້ານອາເມລິກາ ເຂົາບໍ່ໄດ້ເຮັດຫຍັງ ເຈົ້າກໍຕໍ່ຕ້ານເຂົານະ. ເຂົາຊ່ອຍເຈົ້າມາແຕ່ສົງຄາມໂລກຄັ້ງທີສອງ ເຂົາຕາຍ ເຈົ້າໄປເບິ່ງຜີປ່າຊ້າເຂົາເບິ່ງດູ ເຂົາໄດ້ທວງບຸນຄຸນເຈົ້າບໍ່? ອາເມລິກາຕາຍລຽນເຄາະລຽນຄິວກັນຢູ່ຫັ້ນນະ ໃນອັນນັ້ນ ແມ່ນຫຍັງ ໃນນອກມັງດີ ໄປເບິ່ງດູ ໄປເບິ່ງເບິ່ງສົບອາເມລິກາ ສົບການາດຽນ. ເຈົ້າໄດ້ໄປຕາຍແທນເຂົາແບບນັ້ນບໍ່? ໃນສົງຄາມຫວຽດນາມ ເຈົ້າໄປຕາຍແທນເຂົາແບບນັ້ນບໍ່? ເຈົ້າໄປຊ່ອຍເຂົາແບບນັ້ນບໍ່? ເຈົ້າຫັກຫຼັງເຂົາອີກ ເຈົ້າຫັກຫຼັງເຂົາມາແຕ່ສົງຄາມຫວຽດນາມພຸ້ນ ຝຣັ່ງນີ້ນະ. ມາມື້ນີ້ແຫຼະ ມັນປາກົດເບິດແລ້ວບາດນີ້ ມັນອອກມາເບິດແລ້ວ ອອກມາຈາກທາດແທ້ຂອງພວກເຈົ້າເບິດແລ້ວດຽວນີ້ນະ. ຝຣັ່ງເສດ ເຈົ້າຊິວ່າເຈົ້າເປັນຄົນດີຜູ້ດຽວບໍ່? ມັນແມ່ນຂອງເຈົ້າຄົນດີຜູ້ດຽວບໍ່? ຝຣັ່ງເສດດີຫຼາຍປານໃດ? ຢາກຖາມແດ່ ເຈົ້າເປັນຄົນດີຫຼາຍປານໃດ? ຝຣັ່ງເສດນັ້ນແຫຼະເປັນໂກໂລນີໄຊເຕີໃຫຍ່. ພີ້ ຮອດວິຢຽນ ໃກ້ບຣາຊິນພີ້ກໍເປັນປະເທດເພິ່ນ. ຢູ່ໃສກໍເປັນປະເທດເພິ່ນເບິດ. ໃນໂລກນີ້ດອນໃດເກາະໃດບ່ອນມັນງາມບ່ອນມັນຄັກເພິ່ນເອົາເບິດ. ແນ່ ໄປເອົາເບິດບ່ອນໃດກໍໄດ້. ພີ້ນະ ລານູແວນກີເນເພິ່ນກໍເປັນຂອງເພິ່ນ ໄກຈັກເພິ່ນເທົ່າໃດ. ພີ້ ຢູ່ໃກ້ກັບອາເມລິກາພີ້ນະ ໃກ້ກັບບຣາຊິນພີ້ນະ ເປັນປະເທດຝຣັ່ງ. ນູເມຍ ນູແວນກາໂລນີກໍເປັນປະເທດເພິ່ນ. ແຖວອາຟຣິກພຸ້ນກໍເປັນປະເທດເພິ່ນ. ຝຣັ່ງນັ້ນແຫຼະແຮງຂີ້ໂລບນະ ຢ່າໄປເວົ້າຕັ້ງແຕ່ອາເມລິກາເທາະ. ອາເມລິກາເຂົາບໍ່ໄດ້ໄປເຮັດແບບຝຣັ່ງເດີ້. ຖ້າທຣຳລາວໄປຫັ້ນ ລາວກໍບໍ່ເຮັດແບບຝຣັ່ງເດີ້. ລາວບໍ່ໄດ້ໄປໃຫ້ປະເທດນັ້ນທຸກຍາກເດີ້. ພວກເຈົ້າໄປປຸກລະດົມ ປຸກລະດົມ ເຮັດສົງຄາມ ເຮັດໂລດ. ຖາມວ່າຂ້ອຍຢາກເຫັນໜ້າຝຣັ່ງຊິໄປຕາຍແທນຈັກຄົນນະ. ແຕ່ເບິ່ງ ຊິໄປເຮັດສົງຄາມກັບອາເມລິກາ ຂ້ອຍຢາກເຫັນນະ. ແນ່ນອນແຫຼະ ທຣຳເຂົາແຍ່ກົ້ນຢູ່ແລ້ວ ເພາະວ່າເຂົາບໍ່ຢາກຢູ່ໃນຫັ້ນ ເຂົາບໍ່ຢາກໄປເປັນຫຍັງ. ເຂົາບໍ່ຢາກໄປເປັນຜູ້ປົກປ້ອງເຈົ້າ ເພາະວ່າເຈົ້າບໍ່ມັກເຂົາ ເຈົ້າບໍ່ມັກເຂົາ ເຈົ້າອາໄສຄວາມໝັ້ນຄົງຈາກເຂົາ. ຄັນບໍ່ມີອາເມລິກາ ເຈົ້າຊິຕາຍ. ກໍເຈົ້າຢ້ານບັກປູຕິນ ຄັນບໍ່ມີອາເມລິກາ. ຖາມວ່າມາກຣົງກ້າສູ້ປູຕິນບໍ່? ໄປທຳໄມ? ເຮັດແມ? ມັນບອກວ່າຊິເອົາໂອລິສນິກໃສ່ເຈົ້າ. ມັນຊິຍິງມາ. ໃຫ້ໄປເບິ່ງ ອັນນີ້ຂ້າພະເຈົ້າເວົ້າຕາມຄວາມຈິງ. ຢ່າຊັອກເດ້ ຢ່າຊັອກ. ຟັງ. ຢາກເຮັດເສິກໄປໂລດ. ຂ້ອຍຢາກເຫັນພວກເຈົ້າໄປເຮັດເສິກນີ້ນະ. ມີຄົນລາວຈັກຄົນຊິໄປຕາຍແທນຝຣັ່ງໃນຫັ້ນນະ? ຊີ້ມືຂຶ້ນ. ມີຈັກຄົນຊິໄປຕາຍແທນຝຣັ່ງນີ້? ແຕ່ໃນອາເມລິກາມີຄົນລາວຊິໄປຕາຍແທນອາເມລິການີ້ ເປັນຮ້ອຍ ເປັນໝື່ນ ເປັນແສນ. ເຊື່ອບໍ່ຫຼືບໍ່ເຊື່ອກໍແລ້ວແຕ່. ລູກຫຼານລາວ ເລບານອນກຳລັງກໍຝຣັ່ງປົກຄອງນັ້ນແຫຼະ. ບໍ່ແມ່ນແຕ່ເລບານອນດອກ ຫຼາຍປະເທດ. ທ່ານຜູ້ເງິນ ໄປຍຶດປະເທດນັ້ນ ໄປຍຶດປະເທດນີ້ ຝຣັ່ງຫັ້ນນະ ແລ້ວໄປກ່າວຫາໝູ່. ອັນກຣີນແລນນັ້ນ ອາເມລິກາເຂົາຕາຍເພື່ອປົກປ້ອງກຣີນແລນ ປົກປ້ອງແດນມາກ ຕັ້ງແຕ່ສົງຄາມໂລກຄັ້ງທີສອງ. ແມ່ນອາເມລິກາຕາຍແລກກັບດອນກອບເກາະນັ້ນ ແຕ່ເຂົາບໍ່ໄດ້ຍຶດ. ເຂົາຍັງມີມາລະຍາດ ເຂົາບໍ່ໄດ້ຍຶດ. ຂະເໝນ ລາວ ຫວຽດນາມ ຝຣັ່ງກໍຍຶດມາກ່ອນແລ້ວ. ເປັນຫົວເມືອງຂຶ້ນ ເປັນອິນໂດຈີນ ເປັນອິນໂດໄຊນາ ພີ່ນ້ອງ. ດີແທ້ວ່າຝຣັ່ງເຈົ້ານະ. ຂ້ອຍຢາກຖາມນີ້ ມັນດີຫຼາຍປານໃດວະດຽວນີ້ນະ? ແລະ ຝຣັ່ງນັ້ນແຫຼະໂຕບໍ່ເກີດຂອງຄອມມິວນິດ, ຝຣັ່ງນັ້ນແຫຼະໂຕບໍ່ເກີດຂອງໂຮຈິມິນ, ຝຣັ່ງນັ້ນແຫຼະໂຕບໍ່ເກີດຂອງບັກປອນປົດ. ຜູ້ໃດບໍ່ປົກປ້ອງອາເມລິກາ, ຂ້ອຍຊິປົກປ້ອງ. ເຖິງວ່າຕາທຳຈະດີຫຼືບໍ່ດີ, ອາເມລິກາເຂົາກໍບໍ່ໄດ້ເຮັດແບບນັ້ນ. ເຂົາບໍ່ໄດ້ເຮັດແບບນັ້ນ. ປະເທດອາຣັບຈະເລີນຂຶ້ນມາຍ້ອນໃຜ? ຍ້ອນອາເມລິກາກັບອັງກິດ. ອາຣັບຕ່າງໆນັ້ນ ແຕ່ກ່ອນກິນຂີ້ຊາຍພວກນີ້ນະ, ນ້ຳຊິກິນກໍບໍ່ມີ, ຂີ້ແຕ່ອູດ. ອາເມລິກາກັບອັງກິດໄປຂຸດນ້ຳມັນຂຶ້ນມາໃຫ້ເປັນເສດຖີ. ຈາກຝຣັ່ງແລ້ວກໍແກວເອົາ ຈີນເອົາປະເທດລາວ ແລະ ຊິບໍ່ຕື່ນຫວາ? ພີ້ ເຂົາຈັບບັກມາດູໂຣ ຝຣັ່ງດີ້ນຕາຍ. ເຂົາວ່າເຂົາຊິໄປລົງທຶນຢູ່ໃນກຣີນແລນ ຊິຈັດຕັ້ງເຮັດອັນວ່າຫຍັງ ໂກລເດັນໂດມ ຝຣັ່ງດີ້ນຕາຍອີກ. ອັນນີ້ກໍໄດ້ ມັນແມ່ນຫຍັງ ຝຣັ່ງຈະມາດີ້ນຕາຍຕອນນີ້? ຖ້າວ່າຕາຍແຕ່ດົນພຸ້ນ, ຖ້າວ່າຕາຍແຕ່ສົງຄາມດຽນບຽນຟູພຸ້ນ ຝຣັ່ງນັ້ນນະ, ຖ້າວ່າຕາຍແຕ່ສົງຄາມໂລກພຸ້ນ ກໍຢາກເປັນແນວນັ້ນ. ອ້າວ ຂ້າພະເຈົ້າເວົ້າສົມໃຈໄດ໋ນີ້ໄດ໋. ຕາຍຕອນສົງຄາມໂລກພຸ້ນຕິ ໃຫ້ບັກກັນຮິດເລີຢຽບຄໍຊະ. ມີຜູ້ແທນຝຣັ່ງຄົນໜຶ່ງເວົ້າປຽບທຽບວ່າ ໂດນັລ ທຣຳເປັນຮິດເລີ. ສົມຄວນຫວາແນວນັ້ນ? ເຈົ້າເປັນນັກການເມືອງ. ຂ້າພະເຈົ້າບໍ່ເອົານຳດອກແບບນີ້, ການເມືອງຝຣັ່ງແບບນີ້ນະ, ການເມືອງຮຸກຂີ້ອັນນີ້ນະ, ຂໍໂທດເດີ. ເວົ້າວ່າອາເມລິກາ, ເວົ້າວ່າໂດນັລ ທຣຳເປັນຮິດເລີ. ຖາມວ່າໂດນັລ ທຣຳຂ້າຄົນຈັກຄົນ ເຈົ້າຈັ່ງປຽບຮິດເລີ? ມັນປຽບກັນໄດ້ບໍ່? ໃນສະຖານີຂອງໂລກຟັງນະ, ບໍ່ແມ່ນມີແຕ່ຝຣັ່ງຟັງໃດ໋, ຄົນທັງໂລກຟັງນະ. ເຈົ້າວ່າໂດນັລ ທຣຳເປັນຮິດເລີ, ຖາມວ່າລາວເປັນຮິດເລີບ່ອນໃດ? ຖາມແດ່, ລາວເປັນຮິດເລີບ່ອນໃດ? ພີ່ນ້ອງຄິດວ່າໂດນັລ ທຣຳເປັນຮິດເລີບໍ່? ເອົ້າ, ພວກຄົນທີ່ເປັນຄົນໃນນີ້ນະ, ພວກຄົນທີ່ມີສະໝອງໃນນີ້ນະ, ຝຣັ່ງເສດປຽບທຽບວ່າໂດນັລ ທຣຳເປັນຮິດເລີ, ເປັນຄວາມຈິງບໍ່? ອາເມລິກາເຂົາປົກປ້ອງຢູໂຣບມາ 70 ປີ, ແຕ່ສົງຄາມຈົບລົງໄປ 50 ປີຢ່າງໜ້ອຍ. ຂ້າພະເຈົ້າຊິປົກປ້ອງຕາທຳເບິ່ງ, ຂ້າພະເຈົ້ານີ້. ຄັນວ່າຄົນຢູ່ໃສກໍຕາມໃນໂລກນີ້ນະ, ໄດ້ເງິນຈາກຢູທູບ, ໄດ້ເງິນຈາກເຟສບຸກ, ໄດ້ເງິນຈາກການຄ້າຂາຍຕ່າງໆນີ້ນະ, ຈາກເອົາອອກ AI ນີ້ ແມ່ນອາເມລິກາເບິດສ້າງຂຶ້ນມານະ. ບໍ່ໄດ້ມີບັກຈີນ, ບໍ່ໄດ້ມີບັກໃດມາໃຫ້ເງິນ, ໄດ້ເງິນຈາກກູເກີນແມ່ນບໍ່? ຄົນໄທທັງຫຼາຍ, ຈີນສົ່ງເງິນມາໃຫ້ບໍ່? ມີບໍ່ຄົນໄທ? ພີ່ນ້ອງຄົນໄທຖາມໜ່ອຍ. ນີ້ ຖາມວ່າຄົນໄທທີ່ລວຍທຸກວັນນີ້ນະ, ນັກຮ້ອງ, ນັກຂ່າວ, ນັກໜັງສືພິມ, ນັກຂ່າວ, ນັກໜັງສືພິມ ລວຍຍ້ອນກູເກີນໃຊ່ໄໝ? ລວຍຍ້ອນອັນນັ້ນນະ ບໍລິສັດອາເມລິກາໃຊ່ໄໝ? ໄດ້ຕັງນະ, ຍັງໄມ່ເຄີຍຂອບໃຈເລີຍເນາະ. ແມ່ນໜຸ່ມເສລີ. ຢາກຖາມແດ່ບາດນີ້ນະ, ສ້າງເລື່ອງຂຶ້ນມານະ, ສ້າງເລື່ອງຊິເຮັດສົງຄາມນະ, ເອົາເລີຍ, ເອົາເລີຍ, ຂ້ອຍຢາກເຫັນນະ, ຂ້ອຍຊິຈຸບໃສ່, ຈຸບໃສ່, ຂ້ອຍຊິຈຸບໃສ່, ເອົາແມ, ຂ້ອຍຊິນັ່ງເບິ່ງຢູ່ການາດານີ້. ຄົນການາດາເຂົາບໍ່ໄປສູ້ອາເມລິກາດອກ. ຄັນມັນເກີດເສິກນີ້ ຂ້າພະເຈົ້າຊິໄປຢູ່ອາເມລິກາພຸ້ນ, ຂ້າພະເຈົ້າຊິໄປທ່ຽວຢູ່ອາເມລິກາ ຊຸຍຢູ່ພຸ້ນແຫຼະ. ເອົາແດ່ແມ, ຜູ້ໃດຊິໄປຕາຍແທນນັ້ນນະ? ມີບໍ່? ມີຄົນລາວຈັກຄົນຢູ່ນີ້ ນັ່ງຢູ່ໃນນີ້ນະ ຊິໄປຕາຍແທນຝຣັ່ງເສດສູ້ກັບອາເມລິການີ້ນະ? ມີບໍ່? ພວກເຈົ້າເວົ້າຢູ່ໃນສະຖານີທຸກມື້ທຸກມື້ນະ, ສະຖານີນະເປັນສະຖານີໂຄສະນາຊວນເຊື່ອນັ້ນນະ. ເອົາແມ, ບໍ່ແມ່ນສະຖານີຂ່າວດ້ວຍຈິງເດ້, ເລື່ອງຈິງບໍ່ເອົາມາຂ່າວ, ເອົາແຕ່ຂ່າວຊອກໃສ່ໃຫ້ຜິດກັນ. ໃສ່ຮ້າຍຢູ່ຕາເວັນ, ໃສ່ຮ້າຍຕັ້ງແຕ່ເຊົ້າເທົ່າຄ່ຳ, ຂ້າພະເຈົ້າເບິ່ງນະ. ຫົວໜ້າຄອມເມນເຕເຕີແມ່ນລ້ວນແຕ່ນັກໃສ່, ນັກບິດເບືອນໃສ່ຂ່າວ. ເອົາແມ.